ደለት ተሌኩም ቃድረ ሰላመቸት ከበቶ ሓይሳም ወሓይሳት መተቅብለት ቴሌቪዝዮን ኤረትርያ እግል ዮም 17 ጁን ሰነት 2026 ዱሉይ ለሀላ አኽባር ቀርግልኩም ከክመ ልሙድ ርእስ አኽባር እቡ እግል እብድር። መአሰሰት ዘርእ ወተዋብ ንዋይ ዲብ ምዴርየት ናቅፋ እብ ዐውል ረኪስ ክድመት ሐርስ እብ ትራክተራት ተህይብ ህሌት። ስነይ ሸቃለ ሕኩመት ዓኢላት ሹሀዳ ሰዱ። አስመረ ማሕበር ጎማት እብ ክሱስ ወጠንየት ወሰዋልፍ ምጅተማዕ ልትሀየብ። ምን አኽባር ካርጅ፣ ኢራን እስራኤል ዲብ ልብናን ወድዩ ለህሌት ህጁማት እግል ተአብጥር ሐዘረት። እትሓድ አውሮፓ ዲብ ፈርያት አሜሪካ ቅሩሩ ለዐለ ጀማርክ እግል ልሽጠቡ ክምሰልቱ አትአመረ። ምን አርእስ አኽባር ዲብ ተፋሲሉ። ሀይአት ዘሪእ ወተዋብ ንዋይ ዲብ ምዴርየት ናቅፋ እብ ዐውል ረኪስ ከደማት ሐርስ ትራክተራት ተህይብ ህሌት። ለትራክተራት ዲብ እዳራት ደዋይሕ እንድላል፣ ባቅላ፣ ማሬት፣ ናቅፋ፣ አግራዕ፣ ምዖ ወአበሎ እንደ ትፈረራ፣ እግል ሐተ ሳዐት እብ ሕሳብ 175 ናቅፋ ቱ ክድመት ለህይብ ለሀላ። ሐረስቶት እተ ሀበው ረአይ፣ ምነ ሐልፈየ ሰለስ ሰነት እንደ አንበተው እብ ዐውል ራቴዕ ለትየመመ እግሎም ትራክተራት እበን እንደ ትነፍዐው፣ ግርሆም ዲብ ወክዱ ለሐርሶ ክምሰል ህለው ወእብ መጆቡ እተዮም ክምሰል ዜደ ሸርሐው። መስኡል ውሕደት ዐማር እቅትሳድ እተ ምዴርየት አሰይድ መሕሙድ እድሪስ እብ ተረቱ፣ ትራክተራት ካፊ ዲብ ወክዱ መትፈራሩ እት ወራታት ሐርስ ዶር ዐቢ ክምሰልቡ ዲብ ሸሬሕ፣ አስክ እለ ሐድ 860 ሄክታር ክምሰል ተሐረሰ አብርሃ። እት መዲነት ስነይ ለሸቁ ሸቃለ ሕኩመት ምን ማህየቶም ለአትፋገረዋ 109,000 ናቅፋ እብ መናሰበት ዝክረት አምዕል ሹሀዳ 20 ጁን እግል 95 ዓኢላት ካፈለው። በርናምጅ ሰዳይት ዓኢላት ሹሀዳ እብ ሸዐብ ወሰብ መአሰሳት ምን መደት ረያም እንደ አንበተ ልትከደም እቱ ክምሰል ጸንሐ ለሐበረ ምዲር ምዴርየት ስነይ አሰይድ ስዩም ገብረየሱስ፣ እግለ መባደረት ለነሰው ሸቃለ ሐመዳ። ደዓም እብ ክእነ መስል መትነዛም ሸቃለ ሕኩመት ለአትፋገረወ 170,000 ናቅፋ እግል 70 ዓኢላት ሹሀዳ ክምሰል ካፈለት ወኪል ኤሪና ምን ስነይ ሐበረ። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት እተ ምዴርየት አሰይድ ዐብደልሐሚድ እስማዒል እብ ጀህቱ፣ ለትገብእ ሰዳይት ምን መስለሐት እቅትሳድ ወኬንመ ተርጀመት ዐባይ ክምሰል በ ዲብ ሸሬሕ፣ ብዕዳት መአሰሳትመ እግል ልትለዋ ትወሳ። እብ ጀህት ብዕደት፣ እብ መናሰበት 20 ጁን ሸቃለ መአሰሳት ሕኩመት ዲብ ጸሮና፣ ስካን ሽቢህ መዲነት ጸሮና ወብዕዳም ላልትሐመድ ወራታት ኬዋ ሰርገለው። እት አስመረ ፈሬዕ መሕበር ወጠን አዋልድ አንሳት ኤረትርያ አቅሊም ምግብ ምስል መክተብ መርከዚ መሕበር ወጠን አዋልድ አንሳት ኤረትርያ እንደ ተዓወነ ዲብ ብንየት ዓይለት ድቅብ ክምሰልሁመ ረበዮት ወጠንየት ወሰዋልፍ ሙጅተማዕ ዲብ አጅያል ሐዲስ ለረከዘ መሕበር ጎማት ወዳ። ዲብ ዮም 16 ጁን ዲብ ማይ ተመናይ እተ ገብአ መሕበር ጎማት ዲብ ፈሬዕ መሕበር ወጠን አዋልድ አንሳት ኤረትርያ አቅሊም ምግብ መስኡለት ሽኡን ስያሰት ወመትነዛም አሰይዳ ሰሎሜ ገብረስላሴ፣ ሀደፍለ መሕበር ጎማት መጅተማዕ እብ ዓመት ዋልዴን ህዬ እብ ፍንቱይ ዶር ዐቢ እግል ለአግዱ እግል አተንብሖት ክምሰልቱ ሐበረት። ዲብ መክተብ መርከዚ መሕበር ወጠን አዋልድ አንሳት ኤረትርያ መስኡለት ቅስም ስያሰት ወሽኡን ነዘሞት ሜጀር ትዕቤ ክንድያ እብ ጀሀታ፣ ዓይላት መሰል እንደ ገብአያ እጀኒተን ወሸባብ እብ አደብ ወፍቲ ወጠን እግል ልትረበው ዕርደት እግል ለአጥፍሖ እግሎም እተ ገብእ ጅህድ ሸሬሕ ቀደመት። ዋልዴን እግለ ጀኒቶም እምበል ለዲብ አምዕላይ መንበሮ ለወድወ እግሎም መራዐየት እብ ድራሰት ወዕልም ክምሰልሁመ እብ ወጠንየት ወሰዋልፍ እንደ ትረበው፣ ወጠን ወሸዐብ ለልትሐበኖ እቦም መዋጥኒን እንደ ገብአው፣ እግል ልዕበው ጅህድ ትሩድ እግል ሊደው ትፋኔት። አህምየት ናይለ መሕበር ጎማት ለሸርሐው መሻርከት፣ ዲብ ረበዮት ሸባብ ወፈዳብያም እብ ቀሎ-ቀሎ ለኢልትጋናሕ ዶር ሰበት ቡ፣ እብ ትሉሉይ እግል ልግበእ ትፋነው። ዲብ አቅሊም ዐንሰበ ስካን መዲነት ከረን ወሐጋት እባ እግለ ነስአው መባደረት፣ እብ መናሰበት አምዕል ሹሀዳ ኤረትርያ፣ 191,000 ናቅፋ እግል ዓይላት ሹሀዳ ወውላድ ሹሀዳ ሰዳይት ተሀየበት። እብ አሳስ እሊ፣ እዳረት ደዋይሕ 06 መዲነት ከረን 28,000 ናቅፋ፣ ሸቃለ ለትፈናተየ መአሰሳት ዲብ ምዴርየት ሐጋት ወእስብዳልየት ዐስከርየት ግላስ ህዬ እብ ዓመት 163,000 ናቅፋ ተሀየበ። እት ፈሬዕ ውዛረት ዐመል ወመንገፎ እጅትማዕየት አቅሊም ዐንሰበ መስኡለት ውሕደት መንገፎ እጅትማዕየት አሰይደ ገነት ሀብቴ፣ 20 ጁን ገለድነ ለነጀድድ እተ አምዕል ካብረት ክምሰልተ ዲብ ሸርሕ እተ ትነሰአት መባደረት ሐመደት። እሊ ክእነ ዲብ ሀላ፣ አንፋር መሕበር ሰብ ተካሲ ወሚኒባሳት ከረን ዲብ ዮም 16 ጁን ዲብ ሐረት መቅበረት ምሔርበት ከረን ኬዋ ትፈረረው። ለካድም ራሐት ደሚር ለልሀይብ ክምሰልቱ ለሸርሐው አንፋር፣ እት መስተቅበል ምስለ ከስሶም ጀሃት እንዴ ትመቃርሐው፣ ሕድ ለሸብህ ወራታት እግል ልሰርግሎ ዱሉያም ክምሰል ህለው አከደው። ምን ስካን እዳረት ደዋይሕ 04 ከረን አሰይድ ፍካሬ ሀብተአብ እብ ተረቱ፣ ዝያድ 37,000 ናቅፋ እንደ ሀባ፣ እግል ዝያድ 2,000 ዕጨት ሹሀዳ ምን ባልዒን እግል ዳፍዖት ለአመመ ካድም ክምሰል ሰርገለ ወኪል ኤሪና ሐበረ። እብ ጀህት ብዕደት ዲብ ክሉ አቅሊም ዐንሰበ ምን ዮም 11 እስክ ዮም 19 ጁን ለለአተላሌ ኬዋታት ዋሴዕ ዲብ መቃብር ምሔርበት ገብእ ክምሰል ሀላ፣ ምን ለትፈናተ ድዋራት ለበጽሐተነ ሐብሬ ተአፍህም። እት አቅሊም ግብለት እት ሴዕ መጃል ተእሂል ነስኦ ለዐለው ዝያድ 550 ሸባብ ዲብ ዮም 13 ጁን ደሐረው። ለምን ሰለስ እስክ ስስ ወሬሕ እብ ፍዕል ወሸርሕ ተእሂል ለነስአው ሸባብ፣ 425 ምን መንደፈራ ወ128 ህዬ ምን ምዴርየት ዐዲ ኳላ ቶም። ለተእሂል መሻቀዪ ሙሲቀት፣ መዲድ ክጡጥ ከህረበት፣ ወቲድ ወአትሳናይ ሸበከት ጣቀት፣ ቴክኖሎጂ ኮምፒውተር፣ ጀላል ጭገር፣ አምር ክቱብ፣ አወላይት ራድኢት ወብዕድ ለሸምል ቱ። መስኡል ፈሬዕ መሕበር ወጠን ሸባብ ወደረሰ እተ አቅሊም አሰይድ ግርማይ ገብሩ እተ ለአስመዐ ከሊመት፣ መሕበር መትመዳዱ እንደ ዋሰዐ፣ ዲብ ፍጥር ወስናዐት ለከድሞ ሸባብ ዝያድ በክት እግል ልርከቦ እብ ትልም ልትከደም እቱ ክምሰል ሀላ ወደሐ። ከሐይሳም ወሐይሳት መተቅብላትና እብ ሰበብ ሕዳን ወክድ አክባር ካርጅ እግል ልትቀደም ኢኮን፣ ምሴት ኬር ወበርከት ምስል ለተሌ በራምጃትና፣ ላኪን አርእስ አክባር ግድገም እግልኩም። መአሰሰት ዘሪእ ወተዋብ ንዋይ ዲብ ምዴርየት ናቅፋ እብ ዐውል ረኪስ ክድመት ሐርስ እብ ትራክተራት ተህይብ ህሌት። ስነይ ሸቃለ ሕኩመት ዓይላት ሹሀዳ ሰዱ። አስመራ መሕበር ጎማት እብ ክሱስ ወጠንየት ወሰዋልፍ መጅተማዕ ተህየባ። ምን አክባር ካርጅ፣ ኢራን እስራኤል ዲብ ልብናን ትወድዩ ለህሌት ህጁማት እግል ተአብጥር ሐዘረት። እትሓድ አውሮፓ ዲብ ፈርያት አሜሪካ ቅሩር ለዐለ ጀማርክ እግል ልሽጠቡ ክምሰልቱ አትአመረ። ሕልፍ ቅብለት አትላንቲክ ኔቶ ሳምፕቲ ለትሰመ ንዛም ድፋዕ ዲብ ስፉፉ እግል ሊደ ክምሰልቱ ቀረረ። ከሐይሳም ወሐይሳት መተቅብለት ተለፍዝዮን ኤረትርያ እግል ዮም ምሴት ዱሉይ ለዐለ አክባር እትለ ታማም። ምሴት ኬር ወበርከት ምስል ለተሌ በራምጃትና።